ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ପୁଣି ଥରେ ଆପଣଙ୍କ ସ୍ୱାଗତ ଅଛି ଆମର ଛୋଟିଆ ବ୍ଲଗ୍‌ରେ। ଗୋଡ଼ଟା କେନ୍ ଟିକେ ମକେ ଭଲ୍ ଲାଗୁଛେ, ଚାଲି ତ ପାରୁଛେଁ। ଚାଲୁନ୍ ଦେଖୁନ୍ ଟୁନିର କାଏଁ କାଏଁ କାମ୍ ସରଲାନ। ନାସ୍ତା ତ ଆମର୍ ହେଇଗଲାନ। ଟୁନି ଯାଇଥିଲା ଏଟା ଶାଗ୍ ତୁଳି ତୁଳି ଆନଲା ବାରିର, ଦେଖି ପାରୁଥିବେ। ଏଟା ଆମର୍ ବାରିର ଶାଗ୍, ଭାଜି ଶାଗ୍, ଆଉ ବାଇଗଣ ବି ହେଇଥିଲା, ବାଇଗଣ ବି ଅନା ହେଇଛେ। ଆଉ ଛୁଆମାନେ ତ ଖେଲୁଛନ୍ ଆଡ଼େ, ମୁଇଁ ଟିକେ ରଙ୍ଗ କରୁଥିଲି ତ, ବାବୁ ପାଇଗଲା ରଙ୍ଗ, ସେ ବି ତାର ଲାଗିଛେ। ଗୋଟେ ଡ୍ରଇଂ ଥିଲା, ରଙ୍ଗ ମାରୁଥିଲେ ସେଟା। ଆଜ୍ ହେବା ହେଲେ ବାରିର ଶାଗ, ଭାଜି ଶାଗ, ସେ ଦାଇଲ୍। ଦାଇଲ୍ ଆଉ ଶାଗ୍। ଦାଇଲ୍ ଆଉ ଶାଗ୍ ବହୁତ ଭଲ୍ ଲାଗେ। ଆମର ବାରିର ଶାଗ୍। ଏଇଟା ପହିଲା ଆଜ୍ ତୁଲିଛୁଁ। ବାଇଗଣ ଗୁଟେ ଛୋଟ ଛୋଟ ହେଇଛେ, ଏଖେନ୍ କଷି। ବର୍ଷା ଟିକେ ଦେଇଛେ, ଶାଗ୍ ଏଖେନ୍ ଭରି ଯିବା ଆମର ବାରିରେ। ଘିନି ଘିନି ପଡ଼େ। କାଁ ହେଲା? କିଏ ମାରଲା? କିଏ ମାରଲା ବେଟା? ଦିଦି। ଦିଦି ମାରଲା? ଲେଖବୁ? ଧର ଲେ। ଲେଖ। ଦେଖ, ଗୋଡ଼ ସାଇଡ୍ କର। ବିଷ୍ଣୁ ଗୋଡ଼। ନି ମାରବୁ ନା, ଦୁଖାବା। କେନେ ମାରଲା ଦିଦି? ଦିଦି କେନେ ମାରଲା? ଏଇଠି ଗାଲରେ? ତୁଇ ବଦମାସ ହଉଥିଲୁ କି? ତୁଇ ବଦମାସ ହଉଥିଲୁ? ହଁ। ଆରେ ଦେଖେ ଦେ, ଆରେ ଦେଖେ। ଟୁକୁ, ବଦମାସ ହଉଥିଲୁ ତୁଇ? ବଦମାସ ନି ହବୁ ନା? ହଁ, ହଉଛି। ହଁ, ବଦମାସ ନି ହୁଅନ୍ ନା, ବଦମାସ ନି ହେଲେ ନି ମାର ଖାଇବୁ। ଠିକ୍ ଅଛି, ଲେଖୁ ଲେଖୁ କର, ଲେଖୁ ଲେଖୁ କର। ଲେଖୁ ଲେଖୁ କର, ହଁ, ଗୁଡ୍। ଦେଖୁନ୍ ବାବୁର ଲେଖା କେନ୍ତା ଲେଖୁଛେ। ଡାଇନୋସର କି ଲେଖ କାଏ? ଏଟା ରଖିଦେ ବେଟା। ମାଛଟା ଦେ। ଲେଖି ପାରୁଛୁ ତ? ମୁହଁରେ ବି ଦେଖ ଆଦେ। ଲେଖୁଛୁ ତ? ଗାଳିଛେ, ମେଛା ବନି ଯାଇଛେ। ହଁ, ଲେଖ, ଗୋଲ ଗୋଲ ଲେଖ, ଗୋଲ ଗୋଲ ଲେଖ। ଏଚି, ଏଚି। ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ଥାନ୍, ଦେଖିବେ ଆଜ୍ କାଏଁ କାଏଁ କାମ୍ ଚାଲିଛେ ଆମର୍। ଫୁକି। କାଁ ହେଲା? ଟୁକୁ, କାଁ ହେଲା? ହେଁ? କାଁ ହେଇଛେ? ବୁ ହେଇଛେ? ଓହୋ, ବୁ ହେଇଯାଇଛେ ନା? ଅସ ଲଗେଇଦେମା ନା? ଆ ଯା, ଆ ଯା, ଏଠି ଆ। ଆ। ଆ ଟୁକୁ ଆ। ଅସ ଲଗାମା ନା? କେନ୍ଟି ବୁ ହେଇଛେ କାଲିର? ଓହୋ। ଆ, ତୁଇ ଆ, ତୁଇ ଆ। ଟୁନି ଆ ଦେ, ଆ ପଚାର। ଓ। ବାବୁ, କାଁ କରୁଛୁ? ବାବୁ, କାଁ କରୁଛୁ? ନା ଟୁକଲୁ? ଅସ ଲଗାମା, ଅସ ଲଗାମା। ହେଇଯାଇଛେ ବାବା, ହେଇଯାଇଛେ। ହଁ, ହଁ, ହଁ। ଅସ ଲଗେଇଦେମା ନା? ଅସ ଲଗେଇଦେଲା ନା? ନା। ଘା ହେଇଛି ନା? ଖାଲି ଘା ହେଇଛି। ବୁଝିଲୁ? ଚାଲ। ଚାବି ଦେ। ଏବେ ବିଲାତି ଦେଖ ଦଉଛେ ଟୁକୁ। କାଁ କରବି? ରାନ୍ଧବି? ହଁ, ରଖିଦେମା ଏଇଠି ରଖୁ। ହେଇଗଲା, ଯା, ଯା। ଆଉ କାଇଁ ଯାଉଛୁ? ଆମର ଦେଖୁନ୍ ଶାଗ୍ ରନ୍ଧା ହଉଛି, ଭାଜି ଶାଗ। ଶାଗ୍ କଟା ହେଇଗଲାନ। ବାଇଗଣ ବି କଟା ହେଇଯାଇଛେ। ପିଆଜ ଭଜା ହେଇଗଲା। ଦେଇଦେମା ଶାଗ। ଥରେ ଆନି କହିନୁ, ସେ ଆନୁଛେ ଯେ ଆନୁଛେ ଯେ ଆନୁଛେ। କେତେ ଆନବୁ? ଏତି। ଆଉ ଯାଉଛୁ ଆନେ, ଆଉ ଯାଉଛୁ ଆନେ। ହେଇଗଲା, ହେଇଗଲା। ହେତ୍କି। ଆରେ ରଖିଦେମା, ରଖିଦେମା। ହେଲା। ହେଇଗଲା, ହେଇଗଲା। ଚଲ, ଚଲ, ଚଲ। ଚଲ, ଚଲ, ଚଲ। ହାଡ଼େ ଚଲ। ହେଲା ବେଲେ। ଏତେ ତ ତାକେ ଧରି ପକାବା। ଦାଇଲ୍ ଶାଗ୍ ହେଇଗଲାନ। ଟମାଟର କାଟିକିନା ଚଟକା ହେଇଛେ। ଠିକ୍ ଅଛେ, ଏଖେନ୍ ଖାନା ଖାଇମୁ। ଟିଟୁ ବି ଖାଉଛେ ତାର୍ ଶାଗ ଭାତ। ଭଲ୍ ଲାଗୁଛେ ଟିଟୁ? ଠିକ୍ ଅଛେ, ଖାଇ ସାରିଲା ପରେ ପୁଣି ଭିଡ଼ିଓ ବନା ହେବା, ସର୍ଟ ଭିଡ଼ିଓର। ଭିଡ଼ିଓରେ କଣ୍ଟିନ୍ୟୁ ଥିବେ ଆଉ ସର୍ଟ ଭିଡ଼ିଓ ସବୁ ଦେଖିବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ବାଇଗଣ ହଉଛେ ଯାହା ହଉ, ପାଏନ୍ ଆଉ ଟିକେ ଦେଇକି ପଡ଼ବା। ବାଃ। ବାଃ। କଇଁଚି ଗୋଟେ ଆଣ। କେତେ ବିଲାତି ହେଲା? ପାଏନ୍ ଦେଲେ ହେଲା ନା? ଯାହା ହଉ, ଭଲ୍ ନା। ବିଲାତି। ଆଉ ଅଛେ। ଆଉ ଏତ୍କି ଅଛେ। ୱାଓ। ଅଧା କିଲୋ। ବେଶୀ ଅଛେ। ଅଧା କିଲୋ। ବେଶୀ ଅଛେ। ପୁରା ଶୁଖା ଅଛେ ତ କାଁ ହେବା? जोर लगा के ऐसा। ଆଉ ଜୋର ସେ ପୁରା। ଟୁନି ଦେଖ, ସଫାଇ ଅଭିଯାନ ଚାଲିଛେ, ବାଇର୍ ସଫା କରି ନାଇଁ ଥିବି କହୁଛେ। ମାନେ ନ ଦେଖି ପାରୁଥିବେ। କାଁଟା? ଏଖେନ୍ ହେବା, ପାଏନ୍ ଦରକାର ଆମକେ, ଜାନିଛ ନା? କାଠ ଆମର ଶୁଖିଗଲାନ, ରଖିକି ଅଛେ ଭଲସେ। ଖରା ବହୁତ ହେଇଗଲାନ, ଦେଖିପାରୁଥିବେ ଗଛ୍ ପୁରା କେନ୍ତା ରଙ୍ଗ ହେଇଗଲା। ହେଇଗଲା, କାମ ସରିଗଲା। ଦେଖୁନ୍, ଏଖେନ୍ ଆମର୍ କାଁ କାମ ଚାଲିଛେ। ପକଲା ତ ଦେଖି ପାରୁଥିବେ, ଛିନଛତର ହେଇଯାଇଛେ। ଟୁନି ତାର ଯତ୍ନିକେ ଲାଗିଛେ। ଛୁଆ ପିଲା ଘରେ ବହୁତ ମଇଲା ହୁଏ, ଯେତେ ସୁନ୍ଦର ରଖଲେ ବି ସୁନ୍ଦର ନି ରହେ। ଏଖେନ୍ ଟିକେ ସଜେଇଥିବ, ଫେର୍ ଟିକେ ଟିକେ ପରେ ଆହୁରି ଯେମିତି ସେ ହେଇଯାଏ। ନା ଟୁନି, ହେଁ? ହେଁ? ଆଉ ଭାତ କାଁ ହେଇଛେ କହିଦେ ଟିକେ। ଭାତ ତ ଟିକେ ବତେଇ ଦେ। 12 ବଜେ ଭାତ ସବୁ ଅଛେ ରାନ୍ଧିକିନା। ଖଡ଼ା ମିଲୁଛେ, ଖଡ଼ା ତୁନ୍ ଆଜ୍ ବି ବନା ହେଇଛେ। କିଛି ଦିନ ମିଲବା, ତାପରେ ସରିଯିବା। ସବୁଆଡ଼େ ଏକାଥରେ ଫଲିଯାଏ ନା, ଏଥିଲାଗି ବେଶୀ। କରୁଛେ। ବାଏ ବାଏ କର। ଏଇ ଟପ୍ କରଲା। ଆଉଥରେ, ଆଉଥରେ। ତୁ ଆଉଥରେ ଚୁମୁ, ଚୁମୁ। ଗାଡ଼ି ପୁରା ଟପ୍ ଟପ୍। ଟିକ୍ ଟିକ୍। ଟପ୍ ଟପ୍। ଟିକ୍ ଟିକ୍ ବନେଇଛେ। ତାକେ ଆମେ ଦେଇଦେବେ, ଏଟା ସେ କଥା ଲାଗେ। ନା ଟୁକୁ? Hello, hello, Tuku. Hello. Hello, ଇନେ କାନେ କରସନ୍, କାନେ। ହ୍ୟାଲୋ। ଟୁନିର ଯତ୍ନ କାମ ସରଲାନ। ଗୋଟେ ବାସ୍କେଟ ଅଛେ, ବାସ୍କେଟ ଆମେ ଭରିଦଉଁ ଛୋଟ ଛୋଟ ଡ୍ରେସ୍ ସବୁ, ନାଇଁ ତ ଇଆଡ଼େ ସିଆଡ଼େ ହେଇଯାଏ। ଖିଆପିଆ ସରଲାନ। ଦେଖିପାରୁଥିବେ, ଟୁକୁ ବି ଦେଖୁଛେ, ଟୁକୁ ବି ଖାଇଲାନ। ଠିକ୍ ଅଛେ, ଭିଡିଓକେ ଆମେ ଏଠି ରଖୁଛୁଁ। ଭିଡିଓ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ଟୁକୁ, ବାଏ ବାଏ କରିଦିଅ। ବାଏ ବାଏ କରିଦିଅ।